ຫຸ່ນຍົນວິ່ງຮາຟມາລາທອນຕົວແລກຂອງໂລກ ໄດ້ເຂົ້າຮ່ວມການແຂ່ງຂັນໃນເຂດພັດທະນາເສດຖະກິດ ແລະ ເທັກໂນໂລຢີປັກກິ່ງ ດ້ວຍໄລຍະທາງກວ່າ 21 ກິໂລເມດ ໂດຍເຈົ້າຫຸ່ນຍົນນະຄັບ ຈະວິ່ງຢູ່ໃນลู่ວິ່ງເພື່ອຄວາມປອດໄພ ພ້ອມຈຸດໃຫ້ຄວາມຊ່ວຍເຫຼືອເຖິງເຈັດຈຸດ. ດ້ານຄຸນຫວັງ ກົວຫຼິນ ຜູ້ຮັບຜິດຊອບການແຂ່ງຂັນນະຄັບ ໄດ້ເປີດເຜີຍວ່າ ຈຸດຊ່ວຍເຫຼືອຈະມີແບັດເຕີຣີ ແລະ ອຸປະກອນຮັກສາຄວາມປອດໄພສຳລັບເຈົ້າຫຸ່ນຍົນ. ທັງນີ້ໃນລະຫວ່າງການແຂ່ງຂັນຈະຍັງມີເຈົ້າໜ້າທີ່ນະຄັບ ຄອຍຕິດຕາມ ແລະ ແກ້ບັນຫາທີ່ອາດຈະເກີດຂຶ້ນ. ຢ່າງໃດກໍຕາມ, ດ້ານລອງຜູ້ອຳນວຍການຄະນະກຳມະການບໍລິຫານເຂດພັດທະນາເສດຖະກິດ ແລະ ເທັກໂນໂລຢີຂອງປັກກິ່ງໄດ້ລະບຸວ່າ ການແຂ່ງຂັນໃນສະໜາມຈິງຈະເປັນຄວາມທ້າທາຍໃນການຄວບຄຸມຫຸ່ນຍົນໃນສະພາບພື້ນທີ່ທີ່ຫຼາກຫຼາຍ. ຜູ້ພັດທະນາຕ້ອງປັບປຸງເທັກໂນໂລຢີຕ່າງໆ, ກໍຍົກຕົວຢ່າງເຊັ່ນ ຄວາມແມ່ນຍຳຂອງເຊັນເຊີ ແລະ ຄວາມເລັວຂອງຊິບປະມວນຜົນ ເພື່ອໃຫ້ຫຸ່ນຍົນສາມາດວິ່ງໄດ້ຢ່າງມີປະສິດທິພາບ. ເວທີນີ້ນະຄັບ ນັບເປັນການທົດລອງທີ່ສຳຄັນທີ່ຊ່ວຍປະເມີນຄວາມສາມາດໃນການເຄື່ອນທີ່ ແລະ ປະສິດທິພາບຂອງການໃຊ້ພະລັງງານຂອງຫຸ່ນຍົນ, ຊຶ່ງຈະສົ່ງຜົນຕໍ່ການພັດທະນາອຸດສາຫະກຳຫຸ່ນຍົນໃນອະນາຄົດ.